มหาตะติปทานะตุฏฐานปนาอุตโตโยคะวัสรานังบหุปการตะดีกานิกายิสะอิระสาติฤดุนิกายิตุปรานะเกหิติงิติกาเรหิด้วยขะดงติงายิตวะวิถาเรนะปฏิฐาปิฏังดังอเมหิดีกานิกายิยถานุปาทวะเตนะโกสิติญสะวิเตสิติญสะตถาปิโยคีโยคะวัสรานังภูปการตาเยวะตังอิรานิปิยถานุปาทวะเตนะปุณะปุสัยตามิตังปณีตังอาหุโตมหาตริฐานะตุฏฐังภควะตังกัจฉกังอารัพพบาติตังกุรุตุบันฑิกัมมาทาธัมเมนามะกุรุณังนิกะเมตัมมะหุลิเภกขุอารัพพบาติตังมหาตริฐานะตุฏฐังเตยะเทศนาโรจีติတရားထုတ်သောယောဂဝဆရာပုဂ္ဂိုလ်တော်အားအထူးသဖြင့်ကျေးဇူးများလျက်ဖြစ်ကြောင်းဒီကနိကေနိုင်၎င်းယခုသံဃာနာကျင်စေဖြစ်သောမေဇိမနိကေနိုင်၎င်းဤနိကေနှစ်လုံးတို့၌ရှင်းရှင်းသောသံဃာယနာရင်မဟာထေရများတို့သည်နှစ်ကြိမ်တိုင်းတိုင်းသံဃာယနာတင်၍အကျေအားဖြင့်တည်ထားတော်မူခဲ့ပေ၏ငါတော်သည်လေဒီကနိကေ၌ဆင်ရောက်သည့်အတိုင်းသောတတိပဌာနာတုတ်ကိုမေးခဲ့ဖြေခဲ့သည်သောပင်ဖြစ်တော်လေသောတတိပဌာနာတုတ်တော်သည်ယောဂဝဆရာပုဂ္ဂိုလ်တော်အားသူသည်ဖြင့်ကျေးဇူးများသောကြောင့်ဤမေဇိမနိကေ၌ဆင်ရောက်သည့်အလျော်စွာယခုအခါ၌လေတဖန်ထ၍မေးမြန်းမေးဝံသောမဟာတိပဌာနာတုတ်တံတရားဒေသနာတော်ကြီးကိုဘုန်းတော်၆ပါးသခင်သဗ္ဗညုမြတ်စွာဘုရားရှင်သည်အဘယ်ရတိသန္နာဤအဘယ်ပုဂ္ဂိုလ်ကိုအကြောင်းပြု၏ဟောကြားတော်မူခဲ့ပါသနည်းငါရှင်ဂုရုတိုင်းအဝါပါကမ္မတာဓမ္မအမြည်ရသောဤကုန်၌မြတ်စွာသောယဟန်တို့ကိုအကြောင်းပြု၍ဧကယနောယံဘိကဝေမေဃောတတ္တနာဝိသုဒ္ဓိယံဩကပရိဒေဝနံသမတိကမာယအစရှိသည်ဖြင့်ပန္ဓုကပလာကုံကယ်သည်မိမိပန္ဓုကပလာအထေ၏ယေစုစကားတို့ကိုပြောကြားပြီးသကဲ့သို့ခွန်နပါတော်ကျေးဇူးစကားတို့ကိုဖော်ပြ၍21ပါးသောဌာနဝေရဟတဖို့တိုင်ပေါက်ရောက်စေတော်မူလျက်ဤမာတတိပဌာနာသုတ်တံဒေသနာတော်မြတ်ကိုမြားစွာသောယံတို့ကိုအကြောင်းပြု၍သာဘိညုမြားစွာဖျားဟောကြားတော်မူအပ်ပါသည်အရှင်ဘုရားကထင်္စာဟုသောတထအာနာပါနာတတိကာယ ानु ပါဒနာဘဂဝတာဝိဝစိတ်တဝါပကာတိတာဣဒာဘိကဝေဘိက္ခုအရိညာကတောဝါဒုက္ခမူလကတောဝါဒုညာကာရကတောဝါနိတိရတိမန္လင်ကံဝါဘူးစိတ်တဝါဘူးဆုံးကာယံပဏိဒါယပရိမူကံတတိယဥပါဒပိတဝါသောတတောဝအတ္တတတိတတောဝပတ္တတတိဒီကဝအတ္တတံတောဒီကံအတ္တသာမိတိပဇာနာတိဒီကဝပတ္တတံတောဒီကံပတ္တသာမိတိပဇာနာတိဧဝမာတိနာပန္တိတထအာနာပါနတတိကာယ ानु ပါဒနာဘဂဝတာဝိပစိတ်တဝါပကာတိတာသောမဟာတိပဌာန်သုတ်တော်များ၌
กายอนุปาทนาเวรณานุปาทนาสิทธานุปาทนาธัมมานุปาทนาหุยะ4บาญาติโส4บาโรတွင်กายอนุปาทนาติลิอานาปานาตติกายอนุปาทนาสาจิโตอาภิญ14บาชื่อหาတွင်อานาปานาตติกายอนุปาทนาภาวนาโกသဗ္ဗညုမြတ်စွာဘုရားသခင်သည်အဘယ်သို့လင်ဝေပါ၍ဟောပြတော်မူပါသနည်းငါရှင်သဗ္ဗညုမြတ်စွာဘုရားသည်ကာယ ानु ပသနာတတိပဌံဒေသနာတော်မြတ်ကို24ရက်သောပိုင်းအခါတို့ဖြင့်ခွဲခြား၍ဟောကြားတော်မူခဲ့ရာခြေဥစွာသောအာနာပါနအပိုင်းအခါ၌ဣဒိဘေကဝေဘေကုအရိညကတောဝါအစာရှိသည်ဖြင့်ခြေသာတို့ဤငါဘုရားသာသနာတော်၌ယံတော်အရှင်သူမြတ်သည်တော့အရတို့ဖြစ်စေသေပင်ရင်တို့ဖြစ်စေတစုံတကူဆင်းခြင်းရာအရတို့ဖြစ်စေကာရောက်၍ထဲဝဲဖွဲခွေတိုင်းနေပြီလေအာနာပါဒတို့ဤသွေရာဝင်ရာဖြစ်သောနာတိပြာသို့စိတ်ကိုထား၍ထဲမွေးဖွဲ့ခွေနေရမည်သို့နေပြီးသောအခါရှိဦးအစဝဲတတိကိုမြဲစွာထား၍ထွန်းသက်ကိုလီထွားမည်ဝန်သက်ကိုလီရှူချရမည်ပထမအပိုင်းအခန်းဝဲထွန်းသက်ဝန်သက်ထုတ်သည်ရှိုက်သည်တို့ကိုတတိအမြဲတစေရှိရမည်ဤသို့စသည်ဖြင့်အပိုင်းအပိုင်းခွဲကြ၍ကာယ ानु ပါဒနာတတိပဌံအာနာပါနာပိုင်းအခန်းကိုသာဝိညူမြတ်စွာဘုရားခွဲကြ၍ပြတော်မူခဲ့ပါသည်အရှင်ဘုရားသထင်းသာဟုသောတတ္ထဣရိယာပဌကာယ ानु ပါဒနာဘဂဝတာဝိပစိတဝါပကာတိတာဥနာသာပရံဘိကဝေဘိကုကိသံတောဝါကိသမိတိပဇာနာတိဓိနောဝါဓိတောမိတိပဇာနာတိနိသိဏောဝါနိသိဏောမိတိပဇာနာတိတယနောဝါတယနောမိတိပဇာနာတိဧဝမာတိနာဗန္ဒေဘဂဝတာဣရိယာပဋ္ဌကာယ ानु ပါဒနာဘာဝနာဝိပစိတဝါပကာတိတာသောမဟာသတိပဌာနာသုတ်တံဒေသနာတော်မြတ်၌အရိယာဘုံ၄ပါးကိုရှုရသောအရိယာပဋ္ဌကာယ ानु ပါဒနာဘာဝနာကိုသဗ္ဗညုမြတ်စွာဘုရားသည်အဘယ်သို့ဝေဖန်၍ဟောပြတော်မူခဲ့ပါသနည်းငါရှင်သောကာယ ानु ပါဒနာတတိပဌာအခန်း14ပိုင်းတို့တွင်နခုမြောက်ဖြစ်သောဣရိယာပဋ္ဌပပကိုဥနာသာပရံဘိကဝေဘိကုကိသံတော်ဝါကိသမိတိပဇာနာတိအစရှိသည်ဖြင့်ခြေသာတို့ဤငါဘုရားသာသနာတော်ဝေယဟံတော်အရှင်သူမြတ်သည်သွားသောအခါသွားသည်ဟူ၍ဉာဏ်ပညာဖြင့်သိရပါမည်ရန်သောအခါရသည်ဟူ၍ဉာဏ်ပညာဖြင့်သိရပါမည်ထိုင်သောအခါထိုင်သည်ဟူ၍လျောင်းသောအခါလျောင်းသည်ဟူ၍ဉာဏ်ပညာဖြင့်သိရပါမည်သို့သိဖို့မှာသွားလိုရက်လိုထိုင်လိုနေလိုသောစိတ်သည်ရှိဥစွာဖြစ်ပါသည်သို့သွားလိုရက်လိုထိုင်လိုနေလိုသောစိတ်ဖြစ်သောအခါစိတ်တစယုတ်ဝါယောဓာလွန်ကဲ့သောစိတ်တစယုတ်ဖြစ်ပါသည်သူဝါယောဓာလွန်ကဲ့သောစိတ်တစားရုပ်ဝယ်ပါရှိသောဝါယောဓာဝါယောဓာဤဝိကာရတတ္တိတိဟုသောဝိညာယုတ်ပါရှိပါသည်သူဝိညာယုတ်ဤခန္ဓာကိုယ်ဝယ်အနှံ့အပြားပြည့်လေသောအကြောင်းစိတ်ဓာကရိယာဝါယောဓာဤအစွမ်းတတ္တိကြောင့်ဤယူပကာယသည်မူလဖြစ်ရာယမရှိသူတစင်တို့၍နောက်တစ်ဖန်ယုတ်သန္တန်တို့ဖြစ်သည်ကိုပင်သွားသည်ဟု၍၎င်းโสตุสายุตันตังสตุสายุตันตติโรติยันโตอฉิญญาอาภิญဖြစ်သည်ကိုပင်โลกဝဟาระอาภิญยัตติหุ၍၎င်းထိုင်သောอฉิญญาလျောင်းသောอฉิญญาอาภิญဖြစ်သည်ကိုပင်ထိုင်သည်လျောင်းသည်ဟုโลกဝဟาระอาภิญ၎င်းขอสู่จึงဖြစ်เจติสิ้นสิ้นသော
ဝါဒသူယသသူထိုင်သသူလျောင်းသသူပုဂ္ဂိုလ်သတ္တဝါဟူ၍မရှိစေတဂရိယာဝါယောဒာဤယန္တဉ္ဇီဟူသောတကုအစွမ်းကြောင့်သာလျှင်သွားမှုရမှုထိုင်မှုလျောင်းမှုတိဟူသောဣရိယာဘုဒ္ဓဘောရသည်ဟုညာပညာဖြင့်သိရန်အကြောင်းကိုအဘိညုမြတ်စွာဘုရားသည်ထိုဣရိယာပဋ္ဌအပိုင်းအခန်း၌ กายานุปัฏฐานาตติปัฏฐังโกขวยจังสิทธิ์ผะหอจาโรมุเกบาติยะရှင်พะยาติเทนสาอุตตะตัฏฐะตัมมะสัญญะกายานุปัฏฐานาภะคะวะตาวิเวสัยตวะปะกาติตาภูนาสาปะรังเวกะเวเวคุอะเวกันเตปะเตกันติตัมมะสานะอาการิโหติ อาโลกิเตวิโลกิเตธัมมะสานะอาการิโหติตะเมนสีเตปะทาริเตธัมมะสานะอาการิโหติตังฆาติปัฏฐะสิวราธารณีธัมมะสานะอาการิโหติอติเตปิเตขายิเตตายิเตธัมมะสานะอาการิโหติอุสสาระปัตตวากัมมีธัมมะสานะอาการิโหติกะติฐิเตนิกิณเนตุฏฐิสังฆริเตปาติเตดุณีภาเวธัมมะสานะอาการิโหติ เอวามาติณาปันเตปะกวะตาตัฏฐะตัมมะสานะตัมมะสิญญะกายานุปัตตนาวิปะสิทธวะปะกาติตาโทตติวะทังตุตติยะโรนายตัมมะสิญญะ4ข้อผุดผิดบวชเสียเลยอชุยะโรตัมมะสิญญะกายานุปัตตนาโก ยัสสาริยะตะเกณีอะเบโรเวกาฤหอติยะรอมุเกบาทะนีงาชินโอกายานุปัตตนาตติปะทังตัมมะสิญญะอะไคงคะไนตะเปญญะสวาพะยาติภูนาสาปะรังเวกะเวเปกุอะเปกันติปะติกันติตัมมะสานะกาลิโหติอะสาชิติภิญชินทายานุโทมะตะบาโยกาวะสระยะหันตุญะติ ရှိသူတသောအခါရှိသူသွားသောအခါ၌၎င်းနောက်သူပြန်ဆုံသောအခါ၌၎င်းသူယူတည်တည်ကြည်သောအခါ၌၎င်းတသောကြည်သောအခါ၌၎င်းလက်ခြေတို့ကိုကွေးသောအခါဆန်သောအခါ၌၎င်းသဘိသင်္ကန်းတို့ကိုဝှေ့ယုံခြင်းမြန်သောအခါ၌၎င်းဇာပွဲခဲပွဲလျက်ပွဲသောပွဲတို့ကိုစားသောအခါခဲသောအခါလျက်သောအခါတောက်သောအခါ၌၎င်း ကိုယ်ဤအညစ်အကြေးတို့ကိုဆွံ့ပြသောအခါ၌၎င်း၊သွားသောအခါ၊ရံသောအခါ၊ထိုင်သောအခါ၊အိပ်သောအခါ၊နိုးသောအခါ၊စကားပြောသောအခါ၊စကားမပြောတုန်ဖီဘောနေသောအခါ၌၎င်း၊ဤအစိတ်အမှုံအမှုံသောဣရိယာဘုဒ္ဓ၌လေအကျိုးရှိသည်မရှိသည်ကိုရှေးဥစွာဝေဖန်၍အကျိုးရှိမှသာပြုခြင်း အကျိုးရှိသည်ကိုသာယူခြင်းတည်းဟုသောတထကသံပဇင်အကျိုးပင်ရှိသေးကမူမိမိနှင့်သဗ္ဗယဖြစ်သည်သဗ္ဗယမဖြစ်သည်ကိုရှေးဟုသောပိုင်းခြားပြီးမှသဗ္ဗယဖြစ်၍လျောက်ပတ်သည်ကိုသာလျှင်ပြုခြင်းတည်းဟုသောတဗ္ဗယသံပဇင်ပြုပြုသည်မြတ်သောကာယကမှုဝစီကမှုအမှုမှုတို့ဝယ်ကမ္မထံအာယုံလက်မလွတ်ခြင်းတည်းဟုသောဂောစရသံပဇင်တို့ပြုပြုသည်မြတ်အလုံးစုံဝယ် ဉာဏ်ပညာရှိရှုရေပုဂ္ဂိုလ်သွားသည်မဟုတ်ပုဂ္ဂိုလ်နောက်ဆုတ်သည်မဟုတ်ငါသူတစ်ပါးယောက်ျားမိမှရှိသူတက်သည်နောက်သူဆုတ်သည်သူယူကြည့်သည်တစ်စောင်းကြည့်သည်မဟုတ်စဉ်းစစ်တော်ဒိဋ္ဌံကရိယာဝါယောဒအစရှိသောထိုးထိုးပရမတ္ထတရားတို့၏တတ္တိဖြင့်သာလျှင်ရှိသူတက်ခြင်းနောက်သူဆုတ်ခြင်းစသည်ဖြစ်သည်ဟုဉာဏ်ဖြင့်သိသိခြင်းတည်းဟုသောအတ္တမောဟသံသဇင်ညာဤသံသဇင်ညာ၄ပါးတို့ဖြ
ဝဇိကမှုတို့ဝယ်ပြုအမည်ဟုဗာပင်ညုမြတ်စွာဘုရားသည်သံပစင်ညကာယနုပဒနာဘာဝနာကိုစေပြခွဲကြဟောကြတော်မူခဲ့ပါသည်အရှင်ဘုရားပထင်သာဥဒ္ဒတထပတိကူလမနတိကာရကာယနုပဒနာဘဂဝါတာဝိဝဇိတဝါပကတိတ ဂုဏသာပရံဝိခဝေဘေခုဤမမေဝကာယံဥဒ္ဒံပါဒတလာဒုကေသမထကသစ္စာပရိယံသမ္မူရဏနာပကရံသာအတုတိနောပစ္စောကတိအာဒီမသမိကာယေကေသလောမနကာထံသာတသော
Ivamadina Bandi Dada Vagavada Padikula Manadikara Kaya Nubadana Vivazedava Bagadida Toda Divatan Bodhiyara Nai Teso Yonjava Abhijit Tiyan Shuyara Padikula Manadikara Kaya Nubadana Go Nyaswariya Vikendiya Vedo Vivayi Hojjara Muge Vavani Ngasin Padikula Manadikara Abhayakango Unasabram Bhikkhu Bhikkhu Ima Bhiva Kaya Udham Bhadadala Dokita Madhakata Sabriyanam Buram Nana Bhakarata Anusino Piso Khadiya Sashidipyan Chintaru Thuma Dhavali Yoga Vasara Yahandu Nyati Chame Muinyin Asashido Ongse Napato Dutinta Karadu Ne Jizung Do Sasuk Yonsha Bhueto Vatantaru Nenda Jiyuni Do Iyubakayago Idiga Sambe Iga Muinyin Iga Chedi Lati Iga Yerua Yeba Iga Dwa Asashidi Pien Bogo Tantawa Ngadurma Yau Jami Ma Ani Pien Mashuwe เช่นชาชิโตสามีมุ่ยนิ่งเชิดดีเลือดดีตัวเยือดูเยือบ้าดีหูโตเยือดูเยือบ้าชาชิโตกุฏานตาดูกุชูกุเนื้อบุยังยังกามิมิกุฏานตากุชูเนื้อยังยังกาดูรบ้าดูอีกุฏานตากุชูเนื้อยังยังกามิมิกุฏานตายังกาดูรบ้าดูอีกุฏานตาดูกุชูเนื้อยังตาเป็นยุ่งยากสาเปียปฏิกูลามันดีกาละ Kaya-nu-pa-ta-na-gu-se-pya-kwe-ja-ho-ja-ro-mu-ge-va-di-ya-shin-pya-am. Kathin-sa-u-ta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 -
Unasabaram bhikkhave bhikkhu imami va kayam yatha thitam yatha panihitam dhatu no piso gati adhi madamin kaye patthavi dhatu abho dhatu deso dhatu vayo dhatu eva madina bhande tatha bhagavata dhatu manati kara kaya nupatana vivasaitava bhagatitam ဘုဂောတတဝါမဟောဓာတဝါမြဟုရှုရတော်ဓာတုမနတိကာရကာယ ानु ပသနာကိုမြတ်စွာဘုရားသခင်သည်အပေသောဝေဘာ၍ဟောပြတော်မူခဲ့ပါသည်ငါရှင်ဓာတုမနတိကာရအပယံခံကိုဘုနာစာပရံဝိကဝေဘေကုဤမမိဝကယံယထာတိတံယထာပဏိဟိတံဓာတုသောပိစ္ဆောကတိအစရှိသည်ဖြင့် ကျင်းသာယံလူထုမတဝါလီယောဂဝဆရတရာကုသရာပပစီတာကုလာပုဒ္ဒအမျိုးကောင်းသာယံသူမြတ်သည်အကျဉ်းအကျဉ်းရှိမြဲဒီမြဲတိုင်းသောဤယုဘကယကိုပင်လင်ဤဒီကပထဝီဓာဤဒီကအဘောဓာဤဒီကဒေသောဓာဤဒီကဝါယောဓာဤ32နှစ်ပါးသောသံမြန်စရှိသောကုဋ္ဌသာစုဒီကပထဝီဓာ ဤ35နှစ်ပါးသောကုဋ္ဌသာစုဒီကအဘောဓာဤ4ပါးသောအစုဒီကဒေသောဓာဤ6ပါးသောအစုဒီကဝါယောဓာဟုဤယုပကယအတွင်းဝေထင်ရှားရှိသောပထဝီဓာ20အဘောဓာ12ပါးဒေသောဓာ4ပါးဝါယောဓာ6ပါးတို့ကိုပထဝီအဘောဓာဒေသောဝါယောအနေဖြင့်ရှုကြည်၍နေရ၏ရှုကြည်၍နေရမြေယံကမိမိတန်တန်ယံကသူရဝတန်တံ ယံကမိမိသန္တာယံကသူရဝတန်တံဝေဤတလေးပါးကိုရှုကြည်ပင်နေရမည်ဤသို့စသည်ဖြင့်သာပင်ညူမြတ်စွာဘုရားသည်ဓာတုမနတိကာရအပိုင်အခန်းကိုခွဲခြားစိတ်ဖြာဟောကြားတော်မူအပ်ပါသည်အရှင်ဖျားထင်သာဟုသောတထနဝတိဝေထေကကာယ ानु ပသနာဘဂဝါတာဝိဝဇိတဝါဘဂတိတာ နာသာပရံဝိခွေဝိခုတရားသာပိပတေယအရိရံသီဝတိကာယသတိတံဧကမတံဝါဒုယမတံဝါဒိယမတံဝါဥဒုမာရကံဝိနိလကံဝိပုပ္ပကံသာတံသောဣမမေဝကာယံဥပါသံဟရတိယံဘိခောကာယောဧဝံဓမ္မောဧဝံဘာဝေဧဝနတိတောတိဧဝမာဒီနာပန္တိတာသဘဂဝတာနဝတိဝတိကာယ ानु ပသနာဘာဝနာ
วิปัสสิตวาปกาติตัง เรียนใจในส่งเจตนาดูเวกันโดนเนี่ยในเชียงยูชูยาดอกกูยาดอกที่เวทีก็การดูพัฒนาก็งั้นสวาบยาตะเคียนที่เอเวดูเวบางยี่หอบยาดอกมุกเอวาตินีงาเชียงนวัดที่เวทีกันบ่าวเป็นขั้งกูปุณาสับรังเบกุยเบกุที่อาชาบีปัตยาตรีรังที่เวทีกายาสัตติจังสาชิติเพ็ญเรียนใจเวสุนเจอาตัวตุกาวี อภัยขันธ์โนกุตนใจเวสงเจอาติอเฉิงมะสาอยู่อายุสุโรมุ่งมุ่งเนี่ยเฉิงใจอังควงกูบังกูกันดาควยจำจับจีเลนโทกูบังกูสิกูมิวโรติวะทิกาบังขันธ์โนกุเมียโตอะกะอบันนิยิกาธรรมะกุงกูอายุจุโตอาภิโทติวะทิกาปัพพะลากูบังกูกันโนอะตุบะ ยุคละตุเกตุเป็นมีมีขันธากุติลิอีตบอกุมะลุญญ่องหน่ายจ้องกูญาณปัญญาชีชุอยู่ยังบิขอเมกายออิวันธรรมออิวันภาวิอิวันนาติโตอาสาชิติဖြင့်งาอีขันธากุติลิอีอัตตุบะยุคเกตุเป็นสุญญะอันโตตบอชิเจติอีตบอกุเป็นเลมะชั่วชิละตังอีตบอกุงาอียุบกายะติลิมะลุญญ่องหน่ายหุ อดีตสัมปัญญาชีทวาชียังยีตันโนมุโตอาภิอาดีนวานุปัตตนาญาณเช่นตันยังอตเวอีกายานุปัตตนาตติปะทังขันเวนวะติวะทีกาปะปะปะยังขังกูกันโกตาเปญญูญะสวาพะยาควยจังสิกขะโหจาโรมุอัปปาติยะเช่นพะยาตะเทนสาอุตตาตัตถะเวรณานุปัตตนาภะคะวะตา อิราเบกเวเบกุทุกขังวาเวทนาเวริยามานอทุกขังเวทนาเวริยามีติปะสานาติทุกขังวาเวทนาเวริยามานอทุกขังเวทนาเวริยามีติปะสานาติอะทุกขังวาทุกขังเวทนาเวริยามานออะทุกขังมะทุกขังเวทนาเวริยามีติปะสานาติเอวามาทีนาปันติตัฏฐะภะคะวะตา เวรณานุปัตตนาวิปัสสิตวาปกาติตังโทตติปะทังทุฏฐิทนาโรนายเวรณาโรก็ชุอาโรเวรณานุปัตตนาโกกาเปญญุญญะสวาทยะรีเยเวโตลินเวบังอยู่ขอจาโรมุเกบาทะนีงาชินอีราเบกเวเบกุทุกขังวาเวรณาเวริยามานอทุกขังเวรณาเวริยามีติปะสานาติอสาชิติภิญ โอมหาตติปัฏฐานะทุฏฐานัยนคุญญะโตเวทนานุปัสสนากัมมทังโหจิตตายันโตยิงาปิยาทานนาโตเวโยคะวะสระตะถาปัตติสีธรรมิวังตายันโตရှင်ตุญญะติทุกขเวทนาโกขันธ์สาติสิโตทุกขเวทนาโกขันธ์สาติหุติยามิอะเวโตติยามิณีหุมุกะเอฏฐาโยงดวายะอีนะปะโตปองสงญิงจอก มีการจองเนตังเกตุที่ไกลโตอาการมีปวนปิสะเกตุดวายะเนเอฏฐาโยมสัจฉิโตโททูอาจองโตปองสงญิงจองดาเลนทุกขเวทนาဖြစ်ပေါ်လာသည်โลทุกขเวทนาဖြစ်ပေါ်သည်ကိုပင်โลกဝဟာရအဖြစ်ทุกขเวทนาကိုခံစားသည်ဟူ၍ကိုဆိုရသည်စင်စစ်တော်မူทุกขเวทนาကိုခံစားတတ်သောပုဂ္ဂိုလ်တတ္တဝါငါသူတစ်ပါးယောက်ျားမိန်းမဟူ၍မရှိပါတကား ทุกขเวทนาติเป็นเช่นอุปาคณะอาภิญติเวทีคณะอาภิญอุปาคณะอาภิญဖြစ်ပေါ်၍ทีคณะอาภิญยัตติปิเลนเวงคณะอาภิญชุบจอกသောอาการทุกขเวทนาตะสะตึ้งยะญาณนี้อีโตสติဖြင့်เวทนาทั้งมากามิตะนิรามิตะอาภิญฉ่องญูฉ่องซาปะ၍ชิบုံတို့ကိုไหมไหมจาจาติโกยังตะเปญญูญะสวาพะยาติ โทมหาตติปัฏฐานะทุฏฐังเจตนาโดญญะ၌เวรณานุปัตตนากัมมทังโกภเวจังสิกขะโหปะโรมุอัปปาติยะရှင်พะยาตะเทนสาอุตตาตัตถะสิทธานุปัตตนาภะคะวะตาวิปัสสิตวาเทติตา
Vidharagam vasaitam, vidharagam saitam, nivasanati tadotam vasaitam, vidharotam vasaitam, tamoham vasaitam, vidharmoham vasaitam. Dankaitam vasaitam, dankaitam saitam, nivasanati, vikaitam vasaitam, vikaitam saitam, nivasanati. Evamadinavandi tatavakavata saitam, nupasana vipasaitava bhakatitam. To the divdana bau devanara naik. สิกโกชูอาโรสิทธานุปัตตนาโกญัสสาวะยะดีอะเวโรเวกังเยหอจาโรมุกเรบาตะนีงาชินโทมาตะนิปะทานะทุฏฐานิทานาโดมญะนายสิกโกปุคคุตัตตวะงาดุระวะยอกจะมีมานิภิญชูอามีมะหุสิกโกสิกอะนิภิญนาชูอามีอะจองพอปะยาภิโสสิทธานุปัตตนา มหาตติปทานาเจตนาโดมญะโกตะเวญญุญญะสวาพะยาติอีดาภิกขเวภิกขุตะรากังวาสิทธังตะรากังสิทธังติปะสานาติอะสาชิติภิญโลภะนิยะอายุงโอจ้องกันติโลภะสิทธุภิโสอะกาอีตันตังเวโลภะนิยะอายุงโอจ้องปิเวโลภะสิทธิภิติหุสิกโกสาสิทธิอะนิภิญติผู้ยังโทอะตุโลภะกินโทสิทธิโทสานินตะกวาภิโสสิทธิโทสากินโทสิทธิอะสาชิโต ดัสเสจองมิวโตสิกขุดัสเสจองมิวโตเสยนิภิญติโกยังดัสเสจองมิวโตสิกตุอิภิปุงโกดัสเสจองมิวโตอะชินยามะลุอิปุคคุตัตตวะงาตุตุบะยอกจาอะนิภิญปุคคุภิติงาภิติตุตุบะภิติยอกจาภิติเมมมาภิติสะติภิญมะชุกุยังดัสเสจองปาโตอะชินยาโตภิญทาภิญญุญญะสวาพะยาติสัตตานุปัสสนาตะติปะทันเตยาโก เวจาสิจาโหปยาโรมุอัปปาติยะชินพะยาทินสาวุตตาตัตถะธัมมานุปัสสนาภะคะวะตาวิริสัยตวาเทติตาตังสังเขปมัตติเนวะวิติเสหิอีราภิกขเวภิกขุธัมเมตุธัมมานุปัสสิวิหารติเป็นสตุนิวรณเนตุ เอวามาดินาปันติตัตถะภะคะวะตาเป็นสหิปะเปหิธัมมานุปัสสนาวิปัสสิตวาปะกาติตาโสตริปะทานโตเทวนารามญานายตบอเตยารโกชูอาโกธัมมานุปัสสนาโกญัสสาวะยะตะเคนิเวโรเวบาหิหอจารามุเวบาตะนีโสโตเวบาหิหอจาบงโก อัจฉิญจุญญะภิญตาลินภิจาบาโลงะสินโทมาตติปะทานาทุฏฐังเตนะโดมญะไนธรรมานุปัสสนาเตยาโดมญะโกตาวิญญูญะสวาพะยาติติ เวจังสิพยาโหปะโรมุอัปปาติยะชินพยาสุลาทีหานาระตุฏฐังปะนาหุตะภะคะวะตังกัตถะการะวะไกตะเมวุฑุตะเมปาติตังสาวะติยังปันติปะริหีนาลาภะสักการีนานาเดฐิยะอาระภะปาติตัง นานาเดฐิยาปันติปริหีนาลาภสักการาเตตุเตตุฐานิตุปริเตวินตุสัตตังโสสาปันติปริตาภะคะวะโตเอตัมมะทังอารโสสีโตสัตตมิงปันติวุฑุตมิงปาติตังสุลาทีหานาระมีระตุฏฐันตยะเดธนาโรโกบงนาจอกปานะปิสงนามุระญัสสาระยะรี อะเวยะเดตานาเอเบปุคคโกอาจารย์ปิเวเบโซโตอัตถุปัตติจาหอจาโรมุเกบาตะนีงาชินสุลันติยานาราตุฏฐังเดตนาโดมญะโกตาภาภิญญุญญะสวาพะยาตะเคนติสาวะติปิเอยะเวยุงลิโยโตลัลลาภะสีโตบาตะนาปิญปะติอัญญะไดฐิยาโตโกอาจารย์ปิเวหอจาโรมุอัปปาติ อันนี้ไงเมียพ้นปะเลี่ยวท้าหลุบาติโกตัตตวานะหลุเปมาติชิตะเหมียโตโกตะโบตุยาสุป้องไล่ติชิโตรูปปะมานะรูปปะตานะปุคคโกยุวะสินลาติโกจีญูโตยุวะสินละเลนปะมานะกะรุปิโตปุคคโกโกตัปะมานะโกตัปะตานะปุคคโก
อตังก้องดีโกปะมานะปิ่วยอตังก้องเลยจีญูจะดอปุกโกลูกะปะมานะลูกะปะตานะปุกโกยุวะสินละละมะละละอตังก้องก้องมะก้องก้องข้องบาข้องบาดีโกจี้ยจีญูจะดอนะลูจะมาตัตตวะปุกโกธรรมปะมานะธรรมปะตานะเตยาโกสาลีญะปิ่วยยุวะสินละละมะละละอตังก้องก้องมะก้องก้อง ခေါမကျင်ခေါမမခေါမကျင်နေတိလသမารီပညာတိဟုသောယေစုဂုံကိုယ်တော်အာယုံပြည့်ွေကြီးညိုတတ်သည်နတ်လူဇမသတ္တဝါတို့လေးတစုဤသို့သတ္တဝါ၄စုမျိုး၄စုရှိသည့်အနေယူပပမာဏယူပပသနာပုဂ္ဂိုလ်တို့သည်လျှက်စွာဖျားကိုသုံးစင်းနေရာသောမှာပုရိသလက္ခဏာတော်ကြီးတို့နှင့်ပြည့်စုံခြင်းတည်းဟုသောယူပစိန်းရဂုံကိုအာယုံပြည့်ွေကြီးညိုကြပါသေး ကောသပမနာကောသပသနာဖြစ်ကြသောနတ်လူဇမသတ္တဝါတို့သည်ဝါစာစိန်းနီယာဂုံကိုအာယုံပြည့်ွေကြီးညိုကြပါသည်လူခပမနာလူခပသနာပုဂ္ဂိုလ်တို့သည်ဒုက္ခရစရိယာအကြောင်းနှင့်ကြာကျင့်တော်မူပုံကိုအာယုံပြည့်ွေကြီးညိုကြပါသည်ဓမ္မပမနာဓမ္မပသနာပုဂ္ဂိုလ်တို့သည်ဘုရားရှင်ကိုတော်မြတ်၏ညာနာစိန်းနီယာကျေးဇူးဂုံကိုအာယုံပြည့်ွေကြီးညိုကြပါသည် ရန်စွာဖျားသို့သာတစုတယုံဤကြီးညိုကြပါသည်ဖျားမပွင့်မီခေအခါစီကငါတို့သည်ဖျားပါဖျားပါဟုတစားစားဟဲ့ဩကျွေးကြွေနေကြသောအင်းညတိတ်တိယာပုဂ္ဂိုလ်တို့သည်မြတ်စွာဖျားပွင့်ပေါ်တော်မူလာသောအခါနေဝန်ထွက်ပြူလာသောအခါပူဆုံးဂျူတို့ကဲ့သို့ယုတ်လျော်သောအစဉ်အယောင်ယုတ်လျော်သောဂုံယောင်ယုတ်လျော်သောလတ်လာပါရှိကြပါသည်ထိုအင်းညတိတ်တိယာသာသနာပြင်းပပုဂ္ဂိုလ်တို့သည် ဤသို့ယုတ်လျော်သောလတ်လာပါရှိကြသဖြင့်ထိုအရာတိသာဝေဖျားရှိရာတရားရှိရာသံဃာတော်တို့စီဝေရာယထာနာထိုလမ်းဆောင်အစရှိသောလူစုဝေရာယတို့၌သွားရောက်ပြီးလင်ယဟန်ကြီးကိုဓမ္မမသာယဟန်လီလာငါတို့လည်းယဟန်ပါတကားယဟန်ကြီးကိုဓမ္မဤတပြည်တို့မသာယဟန်လီလာငါတို့လည်းယဟန်ပါတကားယဟန်ကြီးကိုဓမ္မကိုသာလူကောင်းကြပါသလားငါတို့အားလီလူကောင်းသင်ပါပေသည် ယဟန်ကြီးကိုဓမ္မဤတပြည်သာသာဝကအားသာလူကောင်းပါသလားငါတို့အားလီလူကောင်းတို့တိုက်ပါပေသည်သို့သာစီမြည်တွန်းလျက်ငိုကြွေးကြပါသည်ထိုအကြောင်းကိုပရိသတ်၄ပါးတို့သည်သာပင်ညူမြတ်စွာဘုရားအားလျှောက်ထားကြသောအခါသာပင်ညူမြတ်စွာဘုရားကပရိသတ်၄ပါးဦးချင်းသားချက်သမီးတို့ထိုသာသနာပြင်မှာအင်ညာဒိဋ္ဌိယပုဂ္ဂိုလ်တို့သည်ထိုသို့ပြောဆိုစေကမူထိုသာသနာပြင်မှာအင်ညာဒိဋ္ဌိယအတွင်းဝယ် အင်းညာဒိဋ္ဌိယတို့ဤသာသနာဝယ်တိသောတာပန်ယဟန်နှင့်သက္ကရာကယဟန်သုံးနာကယဟန်လေယဟန္တာယဟန်တေဟုသောတကယ်ယဟန်အစစ်အမှန်လေးမျိုးကိုမရနိုင်ကြောင်းရေရဲတော့ငွင့်ကြတော်မူသောအဖြစ်ဤဒေဝဘေခဝေသမနောဣဒ္ဓတုတိယောသမနောဣဒ္ဓတတိယောသမနောဣဒ္ဓသတုထောသမနောသုံညာပရပဝါဒသမနေပိအင်ကြီးဟိအစရှိသည်ဖြင့် အစရှိသောသံဃာတော်တို့ဖြင့်တန်းစားစင်အပ်သောဤသုရတိယနာဒသုတ်တံဒေသနာတော်မြတ်ကိုသာဝတိပြည်စေတဝန်ကျောင်းတော်အရွယ်သာမင်ညူးမြတ်စွာဘုရားဟောကြားတော်မူအပ်ပါသည်အရှင်ဘုရား။သုနာတုမေဘန္တေတံကောအဟံဘန္တေအာယတမတံဝိသိတ္တပါရာဘိဝန္တံ ဒီဝိရကဓမ္မဘာနာဂါရိကံဒီမသမေမေဇိမနိကာယေဘုသိတဗာနိနိကာနိဌာနနိဘုသိံဘုထောဘုထောသသောအာယသမဝိသိတပါရာဘိဝံသောဝိဝေဇာဝိဝေဇာဝိသေဇေတိဣတိဟိရံဘန္တေနေမလံသူပရိသုဒံတသေဝဘဂဝါတဝဆနံရာတောသမသံဗုဒ္ဓသာတသမယထာဥရေမာကသဗရယော မာထေရဝရပောရဏသင်္ကိတိကာရဗုဒ္ဓသာသနာသာစိရဒီတိယဘူဇနာဟိတယဘူဇနာသုခယအထာဟိတသုခဒွါမနုသနံဓမ္မဝိနယံသံဃာယိသူစေဝနုသံဃာယိသူစာဧဝမေဝမယံပိဒါနိသရသင်္ကိတိမဟာဓမ္မသဗ္ဗပရိယပါဏာတိမမေဇိမနိကာယံယထာနုပါရဒနာတောပထာယဧကတောအသစ္စယံကတဝသင်္ဃာယေယမ မင်္ဂလာရှင်သူမြတ်တို့ဗျာဘုရားရှင်ရောယောဂလျောက်ထားသောနာဆင်တော်မူကြစေလိုပါသည်ဘုရားရှင်တော်သည်ဒီပိရကတရ
သမဘာနာဂါရီကဘွယ်စေရအရှင်ဝိစိတ်တာသာရဘိဝန္တကိုဒီမေဇိမနိကေ၌မဟာတိဒါနသုံးပါးစ၍မေးသိမေးလိုက်သောအချက်လည်းများစွာတို့ကိုမေးခဲ့ပါသည်ရှင်ဝိစိတ်တာသာရဘိဝန္တဒီလင်းမေးတိုင်းမေးတိုင်းပဲရှင်းလင်း၍ရှင်းလင်း၍ဖြေကြခဲ့ပါသည်သို့ရှိပါ၍ဒီမေဇိမနိကေပါဠိတော်စကားရသည်အငြိအကျေးကင်းလျက်သာရစင်ကျင်းနေပါသည်ဘုရားသူခန္ဓာမူတိုင်းတော်ကြီးရတာငါးပါးခရင်တော်တရားတွေပိုင်းခြားတင်းနေသိမြင်တော်မူသောဒေါသပိညုမြတ်စွာဘုရားသခင်ဤဟောကြားတော်မူခဲ့ရင်းစကားတော်ဆင်းစီအမှန်မြင်ဖြစ်ပါသည်ရှင်ဘုရားတို့သို့ရှိပါ၍ရှင်းခါကာလကရှင်မဂ္ဂသဗ္ဗအစာရှိသောရှင်းစီသောသင်္ဃာနာတွင်မဟာထေရတို့သည်မြတ်စွာဘုရားဤသာသနာတော်အရှိတိတ၍လူနာမြမသရဝအပေါင်းတို့ကြိုးစီးပွားများစွာဖြစ်ရလို့ငါသစ္စာပြဟောကြားတော်မူသောဓမ္မဝိနည်းတော်ကိုရှေးဥစားစရည်နဲ့သင်္ဃာနာတင်ခဲ့ကြဘာဂုံမြည်ဒုတိယတတိယသုတ္တပြစ္စမအတင်းတရားလဲအကျဉ်းချင်းထပ်ဆင့်ပြီးသင်္ဃာနာတင်ခဲ့ကြဘာဂုံမြည်ထိုနည်းတူစွာပင်ယခုခါကာလ၌လဲဒီသတ္တသင်္ဃာနာမဟာဓမ္မသွင်းကြီးနဲ့ပါဝင်လျက်ရှိကြသောအာလုံသောသင်္ဂိတိကာရရှင်မြတ်တို့သည်လီဒီမေဇိမနိကာယဟုခေါ်ဆိုသောမြတ်စွာဘုရား၏စကားတော်စုကိုအစီရောက်ရာရမှစ၍တဘောင်းဒီအငြင်းအငြင်းရသောကားဝမ်းမြောက်ဝမ်းသာဖြင့်သင်္ဃာနာတင်ကြပါသို့တတ်တော်ရှိရှင်ဖရာတို့သတ္တဝါသံယုတ်တိပနာဟုသောသံဓုပမသုတ်တံဘဂဝတာကထကာရဝကထေသဗာတိတံသာဝတိယံဗန္ဒီသံမဟုလေဘိက္ခုအရဘသန္ဓုပမဘိက္ခဝေကုလာနိဥပါသင်္ကမထအပကတိဝတာယံပါကတစိတ်တံနေဇာနဝကာကုလေတုအပကဗာဇိယထာမိဘိက္ခဝေပုရိသောသရုဒပါဏံဩသရုဒပါဏံဝါဩလောကိယပမ္ပတဝိသမဝါနတိဝိတုကံဝါအပကတိဝါကာယံအပကတစိတ်တံဧဝမိဝါခောဘိက္ခဝေသန္ဓုပမာကုလာနိဥပသင်္ကမထအပကသေဝကာယံအပကသစိတ်တံနေသာနဝကာကုလေသူအပကဘာတိဧဝမာဒီနာဗန္တိဘဂဝတာဘာတိတံသတ္တဗာတံယုံ၌ရှေးသင်္ဃာနာရေမဟာထေမြတ်တို့သင်္ဃာနာတင်ထားခဲ့သောသန္ဓုပမသုတ်တံမြည်သောတရားဒေသနာတော်ကိုဘုန်းတော်၆ပါးနှင့်ပြည်စုံတော်မူသောသာဝိညုမြတ်စွာဘုရားသခင်သည်အဘယ်ရည်ရည်သာ၌အဘယ်ပုဂ္ဂိုလ်ကိုအကြောင်းပြု၍ဘယ်လိုသောအချင်းရာအချင်းဟောကြားတော်မူခဲ့ပါသနည်းငါရှင်သာဝတိပြည်ရဝယ်များစွာသောတရားနာရဟန်းတော်အရှင်များတို့ကိုအကြောင်းပြု၍ဟောကြားတော်မူအပ်ပါသည်သာဝိညုမြတ်စွာဘုရားသာဝတိပြည်သည်တို့အကြောင်းဝယ်ကြောင်းမူလျော်နေတော်မူသောအခါတရားနာစီဝိမိကြသောယဟန်တော်ပရိသအလယ်၌သန္ဓုပမဘိက္ခဝေကုလာနိဥပါသင်္ကမထအစရှိသည်ဖြင့်ရှင်သာယဟန်တို့ကောင်းကင်မှာသွားလာယထာလင်နိုင်သားဘွယ်ဟာဥပမာရှိကြကုန်သည်ဖြစ်၍ကောင်းကင်မှာသွားသောလာယထာသည်မိမိထွက်ပြူလာသောအခါတစ်စုံတစ်ယောက်သောသူကိုမျချစ်ချင်းမုန်းခြင်းကိုလေးမပြုငြင်းငြင်းသမျှကြီးကြီးငယ်ငယ်ရွယ်ရွယ်လတ်လတ်ပုဂ္ဂိုလ်ဟုသမျှတို့ဤချစ်ခင်များတို့ခြင်းကိုဖြစ်စေလျက်သွေးချင်းဝင်ခြင်းကိုပြုပြီးတကဲ့သို့ထိုအတူသင်္ချေသားတို့သည်လီကောင်းငင်မှာသွားသည်လာယထာပမာမိမိတို့ဤကိုယ်ကိုကာယဝစီတုစီအိုင်မနောတုစီအိုင်တို့၌မကြောက်စေပဲမိမိတို့ဤစိတ်ကိုယ်လီယောဂဖေရှားကားဖြင့်အမျိုးလေးပါးတို့၌အမြဲတစေအသည့်အသည့်ဖြည့်စေ၍သာလျှင်သင်္ချေသားတို့သည်ခြေချင်းမုံချင်းငိုလီမပြုတ်ပဲကြီးကြီးငယ်ငယ်ရွယ်ရွယ်လတ်လတ်ပုဂ္ဂိုလ်သုံးမျိုးတို့၏ကြီးညိုခြင်းညာနိုးခြင်းကိုသာဖြည့်စေ၍သင်္ချေသားတို့ချင်းကကြပါကုန်ခြေသားတို့လောကဥပမာအားဖြင့်တစုံတစ်ယောက်သောယောက်ျားသည်ကမ္ဘာပြက်ကိုဖြည့်စေကမ္ဘာပြတ်ကိုဖြစ်စေတောင်ကဘာကိုပင်ဖြစ်စေရေကြီးရေအေးတောက်လို့သဖြင့်
干别越内到越转阿巴都撇些几手来的些多，几转到的地几转到屋里压片，秘密过过又越了个，秘密一些过又越了个，多数阿比到越转片，多数阿比到干巴家，多数阿比到当个片都，看看秘密一路几到越几越把过几转到的里屋里压片。 老远都要人都装逼的，该都凑合住，等些大肚子的。当我们抓的来一条人，那啥子呀？乌巴马西家的皮皮，秘密的哥哥又把秘密的一些个，拍下皮脸，还没有来把都那，还没得事，这皮家园，我弄的龙宗马宗，我木要都一用人家娘家娘母的胡道。 不干别的呀，我白瞎家工的，还没有那把都请干家瓦工，现在呀都，人家那都一弄起呀，地老母把都马干的把没地都没地，刚我们抓来一条人，那啥子呀，我把马写的皮鞋，秘密工人写个油干，还没有那把都那也没得事，这皮鞋。 干呀不干吧，我是不干吧，不弄不干吧，地户多，不弄都弄不嘛都一，有眼目见那目，什么别目，弄都弄个白瞎了，还没有来吧都请干吧别的，咱给明年茶杯可喂个茶路宝贝苦，阿拉地姑拉你五八点个米东吃大烟路，一股阿皮阿妹米这个阿哥真吃大路，你都买点了包家吧，哥那里，别弄的包西多烟路的。 大爷，干着，哎，你都请个请个，太巴的，你后面面那木兰多好看。不过我木兰干着班的，他妈不过我那地干，不过我们地的那啥些的片。红罗几面着木兰多面刷皮啊？这米罗多，这米罗多一地啊，看的那的，新门皮啊，连阿英西巴工的，新罗皮啊连。 西多西巴北宫那的，西多比亚连里里昂亚西巴宫那的，西多比亚一年万那一地亚的那条沟，西多木巴，西多比亚长巴加比连，亚哈诺多的伊山都不嘛都当地的那条面沟，长伢巴沟里面有长满的要长个巴的土，嘎达边牛面刷皮亚的，阿嘎达很冷阿边来。 学生要文章听，来到面过，我才阿片了讲，来我来阿片阿片了讲，啊，从我上阿边我让楼下月边都木皮脸，你阿他比别个为养阿家的把你那对子的那个是的那辈子的啥些的片，现在阿奴等些大路面貌外天下面阿片，伊阿姑阿皮阿伊来到的，伊讲个阿呀喂。 么你个背着盖头，拖住俺妈妈真阿姐呀啊！大爷盖头，哎，都盖要背起多，拖大爷盖头阿婆奶，你个拽着母的，胡到老板的阿么西呀？老板都喇叭干嘛？搞木骨头拉喇叭，一路家都这个这个马都的亚家把子工，婆娘干嘛？各种都婆娘的。 高木古多个路西家到的，俺这个码头的高木古多个就那人家把这户那龙洞院，像俺这个码头一挨着，该要把的，秘密按拉喇叭呀，连那路阿样，熊兰王庙的街道出阿都，古今啥的呀，咋个的把都都都阿里，拉喇叭呀的西多那路阿样王庙多西那龙西北，其他呀都一手阿比多。 咱个这个馒头不耐没多大，没你个的，拉喇叭不为我们多多养多苗的大连，咱个这个馒头也挨着请个请个太当喇叭的户，那边牛面刷皮鸭的，那我这边也喂，一里要做阿皮多钱呀大，一山路不嘛走当地的那多面糊。 谁家回家？我家的母阿爸的片。天上无道，大他不个话的，不里走的，不里走的，他妈的那能，他的这话，背苦难，我话的，对呢。
ကထာနုပန္နဘေကုနောအပရိသုဒ္ဓဓမ္မဒေသနာဟောတိကထာနုပန္နဘေကုနောပရိသုဒ္ဓဓမ္မဒေသနာဟောတိတိဧဝမာတိနာပရိသုဒ္ဓပရိသုဒ္ဓဓမ္မဒေသနာဝိတာရာတောတတေတဝါကန္တမေနဝါဟိဝောဘေကဝေ ဩဝတိတာမိယောဝပနတာကတ္တပသတိတောဩဝတိတေဟိသပနာဝောတထတာယပတိပစီတဗန္တိဧဝံခောပန္တိဘဂဝတာဘေကုဏံဩဝါတောဒိဏောသောသံသူဗမ္မာသုတ္တံဒေသနာတော်မြန်၌ဘုန်းတော်၆ပါးနှင့်ပြည့်စုံတော်မူသောသာဝိညုမြတ်စွာဘုရားသခင်သည် တရားဟောပြောရာ၌သာရှင်းစင်ကြေပုံမတန်ရှင်းစင်ကြေပုံကိုဘယ်သို့ပြတော်မူပြီလင်ရံတော်တော်အားစီမာတော်မှာကရုဏာတော်ဖြင့်သနာတော်မူ၍အဘယ်သို့သောအဆုံးမဩဝါဒကိုပေးသနာတော်မူခဲ့ပါသည်နိငါရှင် ကံဂိမိညတဘေကဝေကထာနုပန္တာဘေကုနောအပရိသုဒ္ဓဓမ္မဒေသနာဟောတိအစရှိသည်ဖြင့်ရှင်းသာရန်လိုယခုငါဖျားမေးမိကြတာကိုသင်ချစ်သားတို့မြည်တို့သိရှိသဘောကြပါကုန်သည်အဘယ်သို့သဘောရှိသောယဟန်ဤတရားဟောခြင်းသည်မစင်ကြသောတရားဟောခြင်းဖြစ်၍အဘယ်သို့သဘောရှိသောအဘယ်သို့နှလုံးသွင်းသောယဟန်ဤ တရားဟောခြင်းသည်စင်ကြသောတရားဟောခြင်းဖြစ်ပါသည်ဟုမေးမြန်းတော်မူပါသည်ထိုကယံသောရှင်သူမြတ်တို့ကဘဂဝံမူလကနောဘန္တိဓမ္မဘဂဝံနိတိကဘဂဝံပတိသရဏအစရှိသည်ဖြင့်ဘုန်းတော်ကြီးမြတ်တော်မူလာသောမြတ်စွာဘုရားတပည့်တော်တို့၏တရားအစုတို့သည်ရှင်မင်းဘုရားလင်အရင်ရှိပါကုန်သည် ရှင်တော်ဘုရားလင်ရှိသွားရှိပါကုန်သည်ရှင်တော်ဘုရားလင်လီလျောင်းရာရှိပါကုန်သည်ဘုန်းတော်ကြီးမြတ်တော်မူလာသောမြတ်စွာဘုရားဤစကားတော်ဤအကျေဖြစ်သောနှင့်အတိတ်ဘယ်ကိုရှင်တော်ဘုရားဤညာဝဝဲထင်တော်မူဟောကြားတော်မူပါရှင်တော်ဘုရားဤအထမကျမ်းနာပြီးလျှင်ရဟန်းတော်အရှင်တို့သည်ဆောင်းကြရပါကုန်လိမ့်မည်ဟုဓမ္မံစကားလျှောက်ထားသည်တွင်ယောဤကိုစီဘေကဝေဘေကု ယောဤကိုစီဘေကဝေဘေကုဧဝံစေတောဓမ္မံတိတိအဟောအတမေဓမ္မံသူနေယုံသုတ္တဝါသပဏာမေသုံးတဝါသပဏပတိတိယုံပသနာသမေပသနာကာရကရေယုံစရှိသည်ဖြင့်ရှင်သာယဟန်တို့အမှတ်မတင်အကျင့်ယဟန်သည်ဤနာဤတရားကိုပရိသတ်တို့ကြားနာမူကောင်းလေစွာဟု၍၎င်း ญาณาจีลิงะบ่อ၌จีญูจะกุมกองเลซะหุยะละกองจีญูติอะตังจีญูโตอะฉินยาอะฉินอะยาเลบะโตปิสิโตโกลูกงตังโกมูกองเลกงซะหุยะละกองอีโตอะจังผิดปีลิงดูตะบะโตอะอะมะมะเทนจินยานิเตียโหญะชินทายานโต ထိုယဟိတရားဟောခြင်းသည်မစင်ကြသောအပရိသုဒ္ဓတရားဟောခြင်းမျိုးသာလျှင်ဖြစ်ပေသည်ရှင်သာယံတို့အမှတ်မခြင်းအကျင့်ယဟန်သည်တမှုကဤသို့စိတ်အကြမ်းရှိ၍တရားဟောပေသည်သံဃာတော်ဘဂဝါတာဓမ္မောတန်တိကောအာဂါလိကောဧပတိကောဩပနယိကောပစ္စတံဝိရိဒဘောဝေညူဟိဘုန်းတော်၆ပါးသခင်ဘုရားရှင်ဟောကြားတော်မူသောတရားတော်မြတ်သည် အစအလေဆုံးသုံးပါးဆုံးကောင်းခြင်းကုန်နှင့်လေးပြည့်စုံပါ၏အခါမလင့်အကျိုးပေးနိုင်သောအာဂါလိကဘုံအာဂါလိကကုံလာလို့ရှုတော်ဟုဒိုက်တွင်းခြင်းသာထိုက်တန်သောအေဟိပတိကကုံနတ်လူပြမသတ္တဝါတို့သည်ကိုယ်စီကိုယ်ကမိမိကိုယ်သို့ရောက်အောင်ကပ်၍ဆောင်းတိုက်သောဩပါနေယိကကုံ ပညာရှိပုဂ္ဂိုလ်တို့သည်ကိုယ်စီကိုယ်ကသိအပ်သောပစ္စတံဝေရိတဘာကုံနှင့်ပြည့်စုံပါ၏။အဟောဝတမေဓမ္မံသူနေယောဤပရိသတ်ပေါင်းသူတော်ကောင်းတို့သည်ယခုငါဟောမိတရားကိုကြားနာကြပါကုန်ဟုကောင်းလေစွာသုတ္တဝါသပဏာဓမ္မံအာဇာနေယောကြားနာပြီလျှင်တရားကို
Vila guhodo yanai, Vila gudamadi guhodo ya vedamadi gu, Pinya guhodo yanai. Pinya gu paimain cha jati java gumu gong lezwa. Aza nitwa sabana da tadaya vati viseyo. Iga vila, iga damadi, iga pinya hu. Deyana yin pishi ja bilen. Vila guhodo yanai, tutitna vila shido sila deya. Tamadi guhodo ya tu didna we la chido tamadi diya pinya guhodo ya tu didna dun la chido pinya diya gu mimiru tandandu yao ao jin jang jo gu ato pa gu mu kong li zwa hu ajam chi yue deya ho di pshin am cheta ya handu yidu tabo shido deya do yi kwa kata sa chido jizu gu mu ayong ju yue lakang na yi diya gu jana gu mu kong li zwa ยันดาบีเลนอลงสงปิชิจาโกมุกองเลซวะปิชิจันติยะตัยตีละตมะติปัญญาสิกขะตุมะโกจิ่นจังจะบาโกมุกองเลซวะหุอะจัมชิยะเตยาโหโตยะหิเตยาโหจิ่นญูติตาเลนเสเสเปยาโตฉีมะอะติสินเจโตตมะติตนาภิเฉติฉินายะนุตินโนนองญีภิโตกะตะปะ มหากัสสปะมะเทตุญะติอิสวาปิโตอะไทเตยาโดอิวะคัตตะตาสัชชิโตเจตุโกงวาโยงปิติเลเตยาโกเวเนยะตะตะวะโตจานามุก้องเลซะจานาปิเลนปิจะบาโกมุก้องเลซะติปิเลนติติอะไทปิลาตะมาติปัญญาโตยะอองจิ่นจันโจโกอาชุจะบาโกมุก้องเลซะหุเตยานาปะริตัตตุอะโปเวกะรุณาชีทะอะยิเตยาโกโหลิสิบาเปติหุ ภาวิญญุญญะสาพะยาติสิงเจโตธรรมเจตนาเตยาโหจินมะสิงเจโตสิ่งณะลงชีตุอิเตยาโหจินโนกุสิกขะกวยจาอเจอาภิญปะโตมุปิเลนอะสงไนกันตะเวนะวาหิโหภิกขะเวโอวะทิตามิโยหาปันนะตะกัตตะปะตะริโตตะถาโอวะริเตหิสะปันนะตะทันตะยะปะติปิสีตะบังหุยชินทายะอนุงาพะยาติสิ่งชินทาตุอะ ဒင်းတို့ဤနောင်ကြီးဖြစ်သောကသပဖြင့်တော်လေးနမူနာပြ၍တော်၎င်းရှင်မဂသပနှင့်အလားတူသောသာသနာတော်ဝယ်သိခာတိလာကိုမြတ်နိုးတော်မူသောယဟန်တပါးကိုလက်သေးရထား၍တော်၎င်းသင်ချေသားတို့အားငါဖျားဆုံးမလိမ့်မည်ကရုဏာရှိထား၍ဆုံးမအတော်သင်ချေသားတို့သည်သာလျှင်ငါဖျားဆုံးမသည့်အတိုင်း วีลาตมาติปัญญาติหุโตติกขะ3ดังโกโกสีโกง่ย่องจิ่นจังโจโกอัธุจะโกหุ่ยกาเปญญุญะสวาพะยาติชิมหากัสสปะมะทีตุญะโกตะเตถาหุ่ยจีสวาโตกรุณาเตยาภิญโอวาทาสกาโกมะนาเปอัตโตมุเกบาติยะชินพะยา ลุนาตุเมบันเตตังโกหังบันเตอายตมันตังวิสิทธะตาราภิวันตังติวิริกะตระธรรมบันนาราริกังปายุตตานิกายะกิงาตุฏฐาโตปะทายะโพสิทธะวานีนิกาละธนานิโพสิงโพธะโพธะสะโตอายตมะวิสิทธะตาราภิวันตังวิวิสาวิวิสาวิเตเสติ ဣတိရံဗန္တေနေမလံသူပရိသုဒ္ဒံတတုပကဝတဝသနာရာတောသမ္မသမ္ဗုဒ္ဓသာသသမယထာပုရိမာကသဗ္ဗရေယောမာထေရဝရပုရဏသင်္ကိတိကာရာဧဝမေဝမယံပိဌာနိသဒ္ဓသင်္ကိတိမဟာဓမ္မသဗ္ဗပရိယာပန္နာတိမံတယုဒ္ဒနိကယသင်္ခါတံဗုဒ္ဓဘာဝစနံယထာနုပါဒဒနာတောပထာယဧကတောသစ္စာဣတဝသံဃာယေယမ မင်္ဂလာရှင်သူများတို့ဖျားတရားပြီးတော့ရေစာလျောက်တာဆောက်နားဆင်တော်မူကြသေးလိုပါသည်ဖျားပြီးတော့ဒီတိပိဋကတရားဓမ္မဘာနာကာရိကအရှင်ဝိသိတာသာရာဖြစ်ဝန်တော်ကိုမဟုတ်တဏိကေနာယိခင်္ဃာသုံးမှာစရမေးသိမ့်မေးလိုက်တော့အချက်လက်များစွာတို့ကိုမင်းများခဲ့ပါသည်တို့ချင်းဝိသိတာသာရာဒီလီမေးတိုင်းမေးတိုင်းမင်းရှင်းလင်းရှင်းလင်းပြကြခဲ့ပါသည်တို့ဖြစ်ပါ၍ဒီတန်ယုတ်တဏိကေပါဠိတော်စကားရစုသည်ညီချင်းလင်းကော
Rock. Pona Chapanen, Pizona Muda to Masavatri, Hojara Mugayin, Sagara, Sinsi, Diara, Sinsi, Chipa, Dishim Yaro, Toshiba, Shikagalaga,
ရှင်မဂါတဝါစိုက်တော်ရှိသောသင်္ကန်းနာတွင်မဟာတိမြတ်တို့သည်မြတ်စွာဘုရား၏သာသနာတော်ရှိသည့်တန်၍လူနာပြမှာသရဝါပေါင်းတို့အားအကျိုးစီးပွားချမ်းသာတွင်မြတ်စွာဖြစ်တော်မူစေခြင်းကြောင့်ငါမြတ်စွာဘုရားဟောကြားတော်မူသောတရားတော်စုကိုပထမဆက်၍လည်းသင်္ကန်းနာတင်ကြပါကုန်မည်ထို့နည်းတူပင်ယခုခါကာလ၌လည်းဤသာသနာသင်္ကန်းနာမဟာတဝါတွင်ပါဝင်လျက်ဆောင်ရွက်တော်မူကြသော အားလုံးသောတင်ဂိတိကာလကရှင်သူမြတ်တို့သည်ဝါယုတ္တနိကေကိုခေါ်ဆိုအပ်သောဤမြတ်စွာဘုရား၏စကားတော်စုတရားတော်စုကိုအစဉ်ရောက်ရာရမှစ၍တပေါင်းနှင့်ရွတ်ဆိုကားဝမ်းမြောက်ဝမ်းသာနှင့်သံဃာနာတင်ကြပါသို့သက်တော်ရှိရှင်ဖရာတို့ ဆရာတော်ကြီးများဟောကြားတော်မူအပ်သောတရားတော်များကို CD laser ဓာတ်ပြားများဖြင့်ဝယ်ယူပူဇော်လိုပါဖြင့်အမှတ် 163 ဘိုးစွန်ပက်လန်း Super High တေးသံတွင်ရရှိနိုင်ပါကြောင်းဖုန်း 031 2526 04